ཚང་མ་སྤེ་ར་ཁག་ཅན་ཅིག་ངས་ཅི་ཞུ་ཞུ་ན་ཁོང་རྩ་བའི་བླ་མ་ཞིག་ཡིན་ནོག། དེ་ནས་མ་ནི་ཁོ་རང་སྐྱབས་རྗེ་ཞིག་ཡིན་ནོག། སྤྲུལ་པའི་སྐུ་ཞིག་ཡིན་ནོག། བསམ་བཞིན་དུ་ང་ཏང་མི་ནག་པ་ཚང་མ་ལ་ལམ་སྟན་ཅེས་སི་ཕི་ཡ་འཁོར་བའི་ནང་ད་ཕེབས་སེ་ནོག། ཁོང་ང་ཅང་འོ་བརྒྱལ་མེད་ཀྱག། ཁོང་ང་ཅང་ངན་སོང་ང་ཆ་ཅེས་ཙོགས་རིག་ང་ཏང་ཙོགས་ལ་བར་དོའི་ནང་འཁྱམ་ཅེས་ཅང་མེད་ཀྱག། བདེ་བ་ཅན་ནི་ཞིང་ཁམས་མ་ཧྲིབ་ཅིག་ཕེབས་སེ་ན་ཡང་ལོག་སེ་སྤྲུལ་པའི་སྐུའི་སྐྱེ་བ་ནམ་མ་མཛད་དེ་སྐུ་བལྟམས་ཤེས་ཡིན་ནོག། སོང་པ་སང་དེ་ཕི་ཡ་སྨོན་ལམ་བཏབ་དགོས་ཤེས་ཡིན་ནོག། མཆོད་མེ་རིགས་སྤར་དགོས་ཤེས་ཡིན་ནོག། དེ་ནས་ང་ཏང་བླ་མ་མཆོད་པ་ཟེར་མཁན་ནི་ཆོ་ག་ཚུགས་ཅེས། སྨོན་ལམ་རིགས་སིལ་ཅེས་ཡིན་ནོག། མ་ནི་སྡུག་ང་ཏང་བསགས་དགོས་ཤེས་པད་ལ་མ་ནོག། སྡུག་པོ་བསགས་མ་ཟ་ཇུ། དེ་ནང་ནས་ཡང་ཚང་མའི་སང་ཁག་ཆེ་རིགས་ཆེ་ཤོས་པོ། ཁ་ཅིག་ཡང་བླ་མ་རིགས་དགོངས་པ་རྫོགས་ཅིག་ནང་ངོ་མཚར་སངས་རྒྱས་སི་ལ་ཟེར་ར་ཙོགས་ལ། དེ་ནས་དུས་རྒྱུན་ང་ཏང་ག་ཟུག་ཤ་མི་སྐྱ་བོ་སྐྱ་མོ་ཞིག་གྲོངས་ས་ཚེ་སྤོད། དེ་ན་ཚེར་ཁའོ་བཅོས་ཏེ་ནང་ངོ་མཚར་སངས་རྒྱས་སི་ལ་ཟེར་ར་ཙོགས་ལ་དེ་ནས་དེ་ཟུག་རུ་བཅོ་རུག་དེ་བོ་ཅང་དགོས་དོ་མེད་ཀྱག། ཉེ་རང་ཚང་མ་ལ་ངས་ཧ་གོ་བཅུག་སེ་ངས་ཞུས་ཏེ་ཡིན། ཁོང་རྩ་བའི་བླ་མ་ཞིག་ཡིན་ནོག། ཁོང་མཆོད་པ་ཕུལ་དགོས་ཤེས་ཤིག་མ་ནེ། ང་ཏང་ཁོང་ཅིག་ལམ་སྟན་དགོས་ཤེས་དེ་ཟུག་ཅང་དགོས་དོ་མེད་ཀྱག། དགོས་ཤེས་སང་མ་ནོག། ལམ་སྟན་ཅེས་སི་འོས་པ་ང་ཏང་མེད་དེ་ནོག། སོང་པ་སང་ཇུ་ཞུ་ཚང་མས་སྡུག་བསགས་མ་ཟ་ག་བསགས་མ་ཟ་ད། མ་ཎི་རིགས་སྒྲོལ་མ་རིགས་དེ་ནས་བཟང་སྤྱོད་རིགས་དེ་ན་ཙོགས་ལ་ཅིག་ཡང་མཆོད་པའི་ཚུལ་ལ་ང་ཏང་མཆོད་མེ་ཙོགས་རིགས་འོ་དེ་ཟུག་རིགས་ཕུལ་དགོས་ཤེས་ཡིན་ནོག་མ་ནེ། དེ་ནས་ཡང་ང་ཏང་སྡུག་པོ་བསགས་ཅེས་ནང་མི་ན།